ରାଜେ 10,000 ତଲକେ ନାଇଁ କମବାର୍ ଡେଲି କରୋନା କେସ୍। ଆଜି ବାହାରଲେ 10,031 ନୂଆ ପଜିଟିଭ। ପଶ୍ଚିମ ଓଡ଼ିଶାନେ ସୁନ୍ଦରଗଡ଼ ସବୁଠାନୁ ଏତକା 824। ଆଜି ରାଜେ 17 ଜୀବନ ନେଲା ମହାମାରୀ। ବଲାଙ୍ଗୀରେ ଜେଲ୍ ପାଲଟୁଛେ କାଏଁ କରୋନାର ନୂଆ ହବ୍? ପାଟନାଗଡ଼ ସବ୍ ଜେଲ୍‌ନେ କୋଭିଡ୍‌ନେ ଝନକର ଜୀବନ ଯିବାର ସାଙ୍ଗେ 52 ଅନ୍ତେବାସୀ ପଜିଟିଭ। ବଲାଙ୍ଗୀର ଜେଲ୍‌ନେ ଭିଲ୍ ଚାପୁଛେ ବେମାରୀ। କଲେକ୍ଟର କହେଲେ କଏଦୀଙ୍କର ସୁରକ୍ଷା ଲାଗି ବ୍ୟବସ୍ଥା। କାଲିଠାନୁ ରାଉରକେଲା ସହରନେ ମୂଲ ହେବା 18 ବଛରନୁ ଏତକା ଲୁକଙ୍କର ଟିକାକରଣ। ଆଠଟା ସେଣ୍ଟରନେ ଦିନେ ଛଡ଼ା ଦିନେ ହେବା ଭ୍ୟାକ୍ସିନେସନ। ଅନଲାଇନ୍ ଥି ସ୍ଲଟ୍ ବୁକିଂ କରିଥିବା ଲୁକ୍‌କୁ ଦିଆହେବା ଟିକା। ମହଙ୍ଗା ପଡ଼ଲା ଲାଞ୍ଚ କାରବାର। ଲାଞ୍ଚ ନେଲା ଭିଡିଓ ଭାଇରାଲ ହେଲା ଉତାରୁ ପାଟନାଗଡ଼ ଏସଡିଏମ୍‌ଙ୍କର ଟ୍ରାନ୍ସଫର, ବିଭାଗୀୟ ତଦନ୍ତ ମୂଲ। ସିଆଡ଼େ ବ୍ୟାଣ୍ଡେଜ ଖୁଲବାରକେ ଟଙ୍କା ମାଗବାରନୁ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜର ଆଟେଣ୍ଡାଣ୍ଟ ସସ୍ପେଣ୍ଡ। ଆର୍ ଦିନାଦୁ ଉତାରୁ ଅକ୍ଷି ତୃତୀୟା ଶୀତଳ ଷଷ୍ଠୀ ଲାଗି ଥାଲ ଉଠାକେ ନେଇକରି ଭିନ୍ ଭିନ୍ ଯାତ୍ରା କମିଟିର ସଜବାଜ। କରୋନା ଲାଗି ବିଧି ରଖି ସାଦାସିଧା ଯାତ୍ରା କରବାରକେ ଯୋଜନା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଏଦେ ନଜର ପକାମା ପୂରା ଖବର ଉପରେ। ରାଜ୍ୟେ ଆଏଜ୍ ଭିଲ୍ କରୋନା ପଜିଟିଭ ସଂଖ୍ୟା 10,000 ଉପରେ ରହିଛେ। ଦିନେ ଥି 10,031 ଜଣ ନୂଆ ପଜିଟିଭ ବାହାରିଛନ୍। ସୁନ୍ଦରଗଡ଼ ଜିଲ୍ଲାନେ 824 ଜଣ ପଜିଟିଭ ବାହାରିଥିବାର ଜଣାପଡ଼ିଛେ। ପଶ୍ଚିମ ଓଡ଼ିଶାନେ ସଂକ୍ରମଣ ହାରଟା ଅତକା ରହୁଥିବାର ଦେଖବାରକେ ମିଲିଛେ। ଦିନେ ଥି ବରଗଡ଼ ଜିଲ୍ଲାନୁ 450, କଳାହାଣ୍ଡି ଜିଲ୍ଲାନୁ 433, ଝାରସୁଗୁଡ଼ାନୁ 418, ନୂଆପଡ଼ାନୁ 311 ଆର୍ ସମ୍ବଲପୁରରୁ 302 ଜଣ ପଜିଟିଭ ଥିବାର ସୂଚନା ରହିଛେ। ସେନ୍ତା ରାଏଜନେ ଫିର୍ 17 ଜୀବନ ନେଇଛେ କରୋନା। 24 ଘଣ୍ଟାନେ କରୋନାନେ 17 ଜଣଙ୍କର ଜୀବନ ଯାଇଛେ। କଳାହାଣ୍ଡି ଆର୍ ସୁନ୍ଦରଗଡ଼ରୁ ତିନ୍ ଜଣ ଲେଖା ସଂକ୍ରମିତଙ୍କର ଜୀବନ ଯାଇଛେ। ବଲାଙ୍ଗୀରରୁ ଝନକର ଗଲା ଜୀବନ। ଇତାର ସାଙ୍ଗେ ପୂରା ରାଏଜନୁ କରୋନା ମୃତ୍ୟୁ ସଂଖ୍ୟା 2197କେ ବଢ଼ିଛେ। ଇହାଦେ ସବୁଆଡ଼େ କରୋନା ମହାମାରୀର କହର। ଗାଁନୁ ସହର ସବୁଠାନେ ଚପଲେଇ ଦଉଛେ ରୋଗ। ଏନ୍ତାଥି ଜେଲ୍ ଭିତରେ ଭିଲ୍ କରୋନାର ଡର। ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ଜେଲ୍‌ନେ କରୋନାନେ ଝନେ ବିଚାରାଧୀନ କଏଦୀର ଜୀବନ ଯିବାର ସାଙ୍ଗେ 52 ଝନ ଅନ୍ତେବାସୀ କରୋନା ପଜିଟିଭ ଅଛନ୍। ବଲାଙ୍ଗୀର ଜେଲ୍‌ନେ ଭିଲ୍ ସମାନ ଅବସ୍ଥା। ଆର୍ ଆଡ଼େ ଜେଲ୍ ଭିତରେ ଅନ୍ତେବାସୀଙ୍କର ଲାଗି ହୋମ୍ ଆଇସୋଲେସନ୍ ୱାର୍ଡ ଆର୍ ଭିନ୍ ଭିନ୍ ବ୍ୟବସ୍ଥା ଯୁଗାବାର୍‌ନେ ଲାଗି ପଡ଼ିଛନ୍ ଜିଲ୍ଲା ପ୍ରଶାସନ। ଫିଦିନ୍ ମେତାର ବଲାଙ୍ଗୀର ଜେଲ୍‌ର କଏଦୀମାନେ ଲାଗିଛନ୍ ଚାଷବାସ କାମନେ। ମୁହେଁ ମାସ୍କ ଆର୍ ସୋସିଆଲ ଡିଷ୍ଟାନ୍ସିଂନେ ଚାଲିଛେ ପୂରା କାମ। ବଲାଙ୍ଗୀରେ ଗାଁନୁ ସହର ସବୁଆଡ଼େ କରୋନା ଧାଏଁ ଧାଏଁ ବଢ଼ୁଥିଲା ବେଲେ ଇହାଦେ ଜେଲ୍ ଭିତରେ ଅନ୍ତେବାସୀଙ୍କୁ ଡରଉଛେ କରୋନା। ପହେଲେ ବଲାଙ୍ଗୀର ଜେଲ୍‌ର ତିନ୍ ଝନ କରମଚାରୀ କରୋନା ସଂକ୍ରମିତ ହେଲା ଉତାରୁ ଇହାଦେ 11 ଝନ ଅନ୍ତେବାସୀ କରୋନା ପଜିଟିଭ ହେଇଛନ୍। ଏତ୍କି ପଜିଟିଭ ହେଲା ଉତାରୁ ଇହାଦେ ଜେଲ୍‌ର 346 ଅନ୍ତେବାସୀକର ସୁରକ୍ଷାକେ ନେଇ ଉଠୁଛେ ପ୍ରଶ୍ନ। ସେଆଡ଼େ ଜେଲ୍ ଭିତରେ କେନ୍ସି ସୁବିଧା ନାଇଁ କି ଟେଷ୍ଟିଂ ନାଇଁ କରୁଥିବାର ଅନ୍ତେବାସୀକର ଲାଗରଲେସର୍ ଅଭିଯୋଗ ଆନିଛନ୍। ଆର ଆଡ଼େ ଜେଲ୍ ଭିତରେ ସୋସିଆଲ ଡିଷ୍ଟାନ୍ସିଂ ରଖବାରଟା ମୁସ୍କିଲ ହେଇଥିଲା ବେଲେ ସରକାରୀ ଗାଇଡଲାଇନ ମାନବାରକେ ଚେଷ୍ଟା କରୁଛୁ ବୋଲି କହିଛନ୍ ଜେଲ୍ ଅଧୀକ୍ଷକ। ଇନ 300 କେତେ ଉପରେ ରଖବାର ଇଏ ଅଛେ, ଫିର୍ ବି ତାମାନେ ଅତକା ହିଁ ରଖୁଛନ୍। ହେଲା, ଗୁଟେ ୱାର୍ଡରେ 30 ଜଣ କି 40 ଜଣକେ ରଖୁଛନ୍, ଫିର୍ ବି ମାନେ ସୋସିଆଲ ଡିଷ୍ଟାନ୍ସ କିଛି ଇଏ ନାଇଁ କରବାର, କିଛି ନାଇଁ। ଆର୍ ଯେତେ ବି ଭଲ୍ ରଖବାର୍ ଲାଗି ମ୍ୟାଡମ୍ ମାନଙ୍କୁ, ସୁପରିନଟେଣ୍ଡେଣ୍ଟ ଜେଲରଙ୍କୁ, ସମସ୍ତଙ୍କୁ ଅନୁରୋଧ ଅଛି କି ଭଲସେ ହିଁ ରଖବେ ସମସ୍ତଙ୍କୁ। କି ମାନେ ମେଡିକାଲ ଟିକେ ଯଦି କିଛି ହଉଛି, ମେଡିକାଲ ନେବାର କଥା ନାଇଁ, ତାଙ୍କୁ ସେଇ ଭିତରେ ମେଡିକାଲ ଦେଖେଇ ଦଉଛନ୍, ଇଏ ନା। ଜେଲ୍ ଏମିତି ଜାଗାଟା, ଆପଣ ଯେତେ ବାହାରେ ମେଣ୍ଟେନ୍ କରିବା ପାରିବେ, ସେଟା ଜେଲରେ ଟିକେ ଡିଫିକଲ୍ଟ ଅଛି। ତଥାପି ଆମେ ତାଙ୍କୁ ସେମିତି ଗାଇଡ୍ କରୁଛୁ ଯେ ଯେତେବେଳେ ବି ତମେ ଠିଆ ହୁଅ କି ରହ, ଡିଷ୍ଟାନ୍ସ ମେଣ୍ଟେନ୍ କରି ରହିବ ଯେତେ ଦୂର ହେଇପାରିବ। ଆଉ ଜେଲଖାନାରେ ଆମେ କହିପାରିବାନି ଗୋଟେ ରୁମ୍ 30 କାପାସିଟି ରହିବ, ସେଠି ଆମେ 10 ଜଣ ରଖିପାରିବ, ସେଟା ତ ପସିବୁଲ୍ ନୁହଁ। ବଲାଙ୍ଗୀର ଜେଲ୍ ଉତାରୁ ଇହାଦେ ଚିନ୍ତା ବଢ଼ଉଛେ ଟିଟଲାଗଡ଼, ପାଟନାଗଡ଼ ଆର୍ କଣ୍ଟାବାଞ୍ଜି ସବ୍ ଜେଲ୍। ପାଟନାଗଡ଼ ସବ୍ ଜେଲ୍ କରୋନାର ହବ୍ ପାଲଟିଛେ। 120 ଅନ୍ତେବାସୀ ଭିତରୁ 52 ଝନ ସଂକ୍ରମିତ ହେଇଥିଲା ବେଲେ ଝନକର ଜୀବନ ଭିଲ୍ ଯାଇଛେ। ଆର୍ ଝନେ ଅନ୍ତେବାସୀ ସିରିୟସ୍ ଅବସ୍ଥାନେ ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲନେ ଭର୍ତ୍ତି ହେଇଛନ୍। ଆର୍ ଛଅ ଝନକୁ ଭର୍ତ୍ତି କରବାରକେ ଜେଲ୍ ପ୍ରଶାସନ ଯୋଜନା କରିଛେ। ଆର ଆଡ଼େ ଜେଲ୍ ଭିତରେ କରୋନା ରୋଗୀଙ୍କର ଲାଗି ସ୍ପେଶିଆଲ ୱାର୍ଡ ବନା ହେବା ଆର୍ ସବୁ ପଦକ୍ଷେପ ନିଆଯିବା ବୋଲି ବଲାଙ୍ଗୀର କଲେକ୍ଟର ସୂଚନା ଦେଇଛନ୍। ସେମାନଙ୍କର ଚିକିତ୍ସା ମଧ୍ୟ ଠିକ୍ ହିସାବରେ ଚାଲିଛି। ସମସ୍ତଙ୍କର କଣ୍ଡିସନ୍ ବର୍ତ୍ତମାନ ଭଲ୍ ଅଛି। ଆଉ ଛଅ ଜଣଙ୍କର ଟିକେ ଅକ୍ସିଜେନ୍ ଲେଭେଲ୍ କମ୍ ହେଉଥିବାରୁ ଆମେ ତାକୁ ରେଫର୍ କରିବା ପାଇଁକି ବ୍ୟବସ୍ଥା କରୁଛୁ। ଆଉ ଯେଉଁମାନେ ଇନଫେକ୍ଟେଡ୍ ହେଇନାହାନ୍ତି ବର୍ତ୍ତମାନ ସୁଦ୍ଧା, ସେମାନଙ୍କୁ କଟାବାଞ୍ଜି ଜେଲକୁ ପଠାଇବା ପାଇଁକି ଜେଲର ସାଙ୍ଗରେ କଥାବାର୍ତ୍ତା କରିଛୁ। ଆମେ ଚିନ୍ତା କରୁଛୁ ଯେ ତାଙ୍କ ପାଇଁ ଗୋଟେ ସେପାରେଟ୍ ପୁରା ୱାର୍ଡ ଡେଡିକେଟ୍ କରିଦେବା ଏବଂ ଟେମ୍ପୋରାରୀ ଜେଲ୍ ବାହାରେ ମଧ୍ୟ କରିବାର ପ୍ଲାନ୍ ମଧ୍ୟ ରହିଛି। ଆମେ ଡିଆଇଜି ପ୍ରିଜନ୍ ସହିତ କଥାବାର୍ତ୍ତା କରୁଛୁ। କାଲିଠାରୁ ଆମର ଇମିଡିଏଟଲି ବାକି ଲୋକମାନଙ୍କର ବି ଆରଟିପିସିଆର କିମ୍ବା ଆରଏଟି ଟେଷ୍ଟିଂ କରାଯିବ ଏବଂ ଯୋଉ ଜେଲ୍ ସିଫ୍ଟିଂ ଯୋଉଟା ଅଛି ସେଟା କରିବୁ। ମୋଷ୍ଟ ଇମ୍ପୋର୍ଟାଣ୍ଟଲି ଆଜିଠୁ ଆମେ ସାନିଟାଇଜେସନ ମଧ୍ୟ ଆମେ ଆଡମିନିଷ୍ଟ୍ରେସନ ତରଫରୁ ବି ତାକୁ କରି ଜାତି, ଗୋଷ୍ଠୀ, ସମାଜ ନାଇଁ ମାନବାର ମହାମାରୀ ଯେନ୍ ନିକେ ପାରୁଛେ, ପେହ୍ଲେଇ ପଶୁଛେ। ଇହାଦେ ଜେଲ୍ ଭିତରେ କରୋନା, ଜିଲ୍ଲା ପ୍ରଶାସନ ଲାଗି ନୂଆ ଟେନସନ୍। ପାଟନାଗଡ଼ରୁ ବଂଶୀଧର ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ବରଗଡ଼େ କରୋନା ସଂକ୍ରମଣ ବଢ଼ବାର୍ ନି ଲାଗିଛେ। ଫି ଦିନ କରୋନା ପଜିଟିଭ ପାଖାପାଖି 400 ରହୁଥିଲା ବେଲକେ କେନ୍ସି ସୁବିଧା ଲୁକେ ପାଉ ନାଇଥିବାର ଅଭିଯୋଗ ହେଇଛେ। ଏନ୍ତା କି ଦିନକେ ଦିନ କରୋନା ଗ୍ରାଫ ସହରେ ବଢ଼ି ଚାଲିଥିଲା ବେଲକେ ଲୁକେ ଭିଲ୍ ଡରି କରି ରହୁଛନ୍। କାଲ୍ ସ୍ୱାସ୍ଥ୍ୟ ସଚିବ ଶାଲିନୀ ପଣ୍ଡିତ, ଡବ୍ଲ୍ୟୁଓଡିସି ଚେୟାରମ୍ୟାନ୍ ଅସିତ ତ୍ରିପାଠୀ ବରଗଡ଼ ଯାଇକରି ସ୍ଥିତି ସମୀକ୍ଷା କରିଥିଲେ। ହେଲେ କରୋନା ବଢ଼ୁଥିବାନୁ ସଂକ୍ରମଣକେ ରୋକ ଲଗାବାର୍ ନେ ଫେଲ୍ ମାରିଛେ ଜିଲ୍ଲା ପ୍ରଶାସନ ବଲି ଲୁକେ ଅଭିଯୋଗ କରିଛନ୍। ଲକଡାଉନ ଚାଲିଥିଲେ ଭିଲ୍ ସହରେ ଭିଡ଼ ଉପରେ କେନ୍ସି ରୋକ ନାଇଁ ଲାଗବା, ଯେନ୍ଥିର୍ ଲାଗି ଲୁକଙ୍କର ଅସନ୍ତୋଷ ଭିଲ୍ ବଢ଼ୁଛେ। ସେରେ ସମସ୍ୟାର ଜଲଦି ସମାଧାନ କରାଯିବା ବଲି ବରଗଡ଼ କଲେକ୍ଟର କହିଛନ୍। ଗ୍ରାଉଣ୍ଡ ଜିରୋକୁ ଯାଇକରି ଆମର ଯେଉଁ ଅତିଥି ଅଧିକାରୀମାନେ ଆସୁଛନ୍ତି ସମୀକ୍ଷା ପାଇଁ, ସେମାନେ କେବଳ ସହରରେ ରହିଗଲେ ହେବନି, ସେମାନେ ଗ୍ରାଉଣ୍ଡ ଜିରୋକୁ ଯିବା ଦରକାର, ସେଇ ସୀମାକୁ ଯିବା ଦରକାର, ବିଭିନ୍ନ ଗାଁ ଗଣ୍ଡାକୁ ଯିବା ଦରକାର ଏବଂ ପ୍ରକୃତର କୋଭିଡ ନିୟନ୍ତ୍ରଣ କେମିତି କରାଯାଇ ପାରିବ ତା ଉପରେ ଯେଉଁ ସମୀକ୍ଷା କରୁଛନ୍ତି ଏବଂ ଜବାବ ରଖୁଛନ୍ତି ବା ସର୍ତ୍ତ ରଖୁଛନ୍ତି ବା ପରିଚାଳନା ପାଇଁ ଯେଉଁ ଠୋସ୍ ସିଡ୍ୟୁଲ୍ ପ୍ରସ୍ତୁତ କରୁଛନ୍ତି, ତାକୁ ଠିକ୍ ଭାବରେ କାର୍ଯ୍ୟକାରୀ କରାଯିବା ଦରକାର। କିନ୍ତୁ ଯଦି ଆପଣ ସାମୂହିକ ଭାବରେ ଦେଖିବେ, ଏଇଟା ଠିକ୍ ଭାବରେ କାର୍ଯ୍ୟକାରୀ ହେଉନି। 400ରୁ 500 ଲୋକ୍ ଚିହ୍ନଟ ହଉଛନ୍। ଆଉ ଯେନ୍ ଜାଗାରେ ଜିଲ୍ଲା ପ୍ରଶାସନ ଯେତ୍କି ସଜାଗ ହେବାର କଥା, ଯେତ୍କି କୋଭିଡର ଲାଗି ତାର ବିଭିନ୍ନ ଖାଲି ଯୋଜନା ମାନେ କରୁଛେ, ସେଟା କେବଳ କାଗଜ ପତ୍ରରେ ସୀମିତ ହେଇକି ରହୁଛେ। ଗ୍ରାଉଣ୍ଡ ଜିରୋରେ ସେଟା କାର୍ଯ୍ୟକାରୀ ନାଇଁ ହେଇପାରବାର, ଲୋକ ଉପଯୁକ୍ତ ଚିକିତ୍ସା ନାଇଁ ପାଇ ପାରବାର। ତାପରେ କୋଭିଡ ଚିହ୍ନଟ ହେଲା ପରେ ତାକେ କେନ୍ ଜାଗାରେ ଭର୍ତ୍ତି ହେବା, କେନୁ କେନା ହେବା, ତାର ଉପଯୁକ୍ତ କମ୍ୟୁନିକେସନ ଗ୍ୟାପ୍ ରହୁଛେ, ଯେନ୍ ଜାଗାରେ କି ରୋଗୀ କେନ୍ ଜାଗାରେ ଟ୍ରିଟମେଣ୍ଟ ନେବା, କେନ୍କେ ଯିବା, ସେଟା ଚିନ୍ତା କରୁନ୍ କରୁନ୍ ସେ ଜାଗାରେ ତାର ଜୀବନ ଯିବାର ବି ସମ୍ଭାବନା ରହୁଛେ। ବିଭିନ୍ନ ସମୟରେ ଏନ୍ତା ଦେଖବାର୍ ଲାଗି ମିଲୁଛେ। ସଂଖ୍ୟାଧିକ ଲୋକ, ମୋର୍ ଦେନ୍ 95% ଆମର ହୋମ୍ ଆଇସୋଲେସନ୍ ରହିଛନ୍ତି, ଯେଉଁମାନଙ୍କୁ କି ଆମେ ମଧ୍ୟ ପ୍ରତ୍ୟେକ ଦିନ ଯୋଗାଯୋଗ କରୁଛୁ ଏବଂ ତାଙ୍କ ସ୍ୱାସ୍ଥ୍ୟ ଅବସ୍ଥା ସମ୍ବନ୍ଧରେ ତଦାରଖ କରାଯାଉଛି। ତ ଆଶା କରୁଛୁ ନିଶ୍ଚୟ ଭାବେ ଆଗାମୀ ଦିନରେ ସଂଖ୍ୟା ହ୍ରାସ ପାଇବ। ଇଆଡ଼େ ଯେ ବରଗଡ଼ ଜିଲ୍ଲାର ପଦମପୁରେ ଭିଲ୍ ସ୍ଥିତି ଖରାପ ହେବାର୍ ନେ ଲାଗିଛେ। ଫି ଦିନ ବରଗଡ଼ ଜିଲ୍ଲାନୁ 400 ପାଖାପାଖି ପଜିଟିଭ କେସ୍ ରହୁଛେ, ଯେନ୍ଥିର୍ ଲାଗି ଭଲ୍ ଟ୍ରିଟମେଣ୍ଟ ମିଲୁ ନାଇଁ ଥିବା ଲୁକେ ଅଭିଯୋଗ କରୁଛନ୍। ପ୍ରଶାସନ ତରଫୁ କେନ୍ସି କାର୍ଯ୍ୟାନୁଷ୍ଠାନ ନିଆ ନାଇଁ ଯାଉଥିବା ଲୁକେ କହିଛନ୍। ସାନିଟାଇଜେସନକେ ଭିଲ୍ ଗୁରୁତ୍ୱ ଦିଆ ନାଇଁ ଯାଉଥିବାର ସମାଜସେବୀ ଆର୍ ପଦମପୁରବାସୀ କହୁଛନ୍। ଆର୍ ଆଡ଼େ ନେଇକରି ପ୍ରଶାସନର କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ସ୍ଥିତି ପୁରା ସାଙ୍ଘାତିକ ହେଇଗଲାନ, ବିଗଡ଼ୁଛେ। ଏମାନେ ଲୋକକୁ ଠକୁଛନ୍, ଖାଲି ଭୁଆଁ ବୁଲଉଛନ୍। ସରକାରୀ କଲର ଅସୁବିଧା, ଅବହେଳା ଲାଗି ବୋଲିକରି ସେମାନେ ସେ ପ୍ରାଇଭେଟ ମାନକୁ ମାନେ ବିଶ୍ୱାସ କରୁଛନ୍ ଆଉ ପ୍ରାଇଭେଟ ମାନକୁ ସପୋର୍ଟ କରୁଛନ୍। ଲୋକ ବୁଝି ନାଇଁ ପାରବାର୍ ସେ ଜିନିଷଟା। ସରକାରୀ ଅବହେଳା ଲାଗି ବୋଲିକରି ଆଜି ଅବସ୍ଥା ହଉଛେ। ଆମର ପଦମପୁର ଏରିଆଟା ହଉଛେ ଆମର ବର୍ଡର ଏରିଆ, ଛତିଶଗଡ଼ ବର୍ଡର, ଛତିଶଗଡ଼ରୁ ହିଁ ଆମର ଇଆଡ଼କେ ଆସିଛେ। ରାଉରକେଲାନେ କାଲଠାନୁ ମୋଲ ହେବା ଟିକାକରଣ। ଟିକାକରଣ ଲାଗି ମୋଲ ହେଲା ନୂଆ ଗାଇଡଲାଇନ୍। ଯେନ୍ମାନେ ଅନଲାଇନରେ ବୁକିଂ କରିଥିବେ, ସେମାନଙ୍କର ସ୍ଲଟ୍ ଯେଭେ ଆଏବା, ସେ ହିସାବେ ଟିକା ନେଇପାରବେ। ଏଥିର୍ଲାଗି ଭିନ୍ ଭିନ୍ ସେଣ୍ଟର ବୁଲି ପ୍ରସ୍ତୁତି ସମୀକ୍ଷା କରିଛନ୍ ଆରଏମସି କମିଶନର। ରାଉରକେଲା ମହାନଗର ନିଗମ ଅଞ୍ଚଲନେ 18ନୁ 44 ବଛର ଲୁକ୍କୁ ଟିକାକରଣ ମୋଲ ହେଇଛେ। ଟିକା ଲାଗି ଦିନେ ଛଡ଼ା ଦିନେ ପାଲି ପଡ଼ବା। ସେ ହିସାବେ ସ୍ଲଟ୍ ବୁକିଂ କରାଯିବା। ଟିକା ଲାଗି ରାଉରକେଲା ସହରେ ଆଠଟା ସେଣ୍ଟର ଖୁଲିଛେ। ରାଉରକେଲା ମହାନଗର ନିଗମ କମିଶନର ଦିବ୍ୟଜ୍ୟୋତି ପରିଡ଼ା ଭିନ୍ ଭିନ୍ ଟିକାକରଣ ସେଣ୍ଟର ବୁଲି ପ୍ରସ୍ତୁତିର ତଦାରଖ କରିଛନ୍। ଭ୍ୟାକ୍ସିନେସନ୍ ଡ୍ରାଇଭ୍ ଆମର କଣ୍ଟିନ୍ୟୁଅସ୍ ଚାଲିଛି। କାଲିଠୁ ଆମର ନୂଆ ମେଥଡ଼ରେ ଏଇଟା ହେବ। ଆଉ ଆମେ କାଲିଠୁ 18 ବର୍ଷରୁ 44 ବର୍ଷ ପର୍ଯ୍ୟନ୍ତ ଯେଉଁମାନେ ଅଛନ୍ତି, ତାଙ୍କର ଭ୍ୟାକ୍ସିନେସନ୍ ଡ୍ରାଇଭ୍ ଆରମ୍ଭ କରିବୁ। ମଙ୍ଗଳବାର, ଗୁରୁବାର ଏବଂ ଶନିବାର ଦିନ ଭ୍ୟାକ୍ସିନେସନ୍ ପାଇଁ ଅନଲାଇନ୍ ରେଜିଷ୍ଟ୍ରେସନ୍ ମ୍ୟାଣ୍ଡେଟରୀ ଅଛି। ଆପଣମାନେ ସମସ୍ତେ ସ୍ଲଟ୍ ହିସାବରେ, ଆଭେଲେବିଲିଟି ହିସାବରେ ରେଜିଷ୍ଟର କରନ୍ତୁ। ଆଉ ଆମର ଯେଉଁ ଆଠଟି ଭ୍ୟାକ୍ସିନେସନ୍ ସାଇଟ୍ ଅଛି, ଯାହାକୁ ଯେଉଁ ସାଇଟ୍ ଆଲୋକେଟେଡ୍ ହେଇଛି, ସେଇ ସାଇଟ୍ରେ ଆସିକି ଭ୍ୟାକ୍ସିନ୍ ନିଅନ୍ତୁ। ମହାମାରୀ ସମିଆ ଏନ୍ତାଥି ଜାତି ଧରମକେ ଭୁଲି ଜନେ ହିନ୍ଦୁ ଧର୍ମାବଲମ୍ବୀଙ୍କର ଅନ୍ତିମ ସଂସ୍କାର କରି ଇହାଦେ ଚର୍ଚ୍ଚାନେ ସୁନ୍ଦରଗଡ଼ ରହମତ ଅଲି। ନିଜେ ଜନେ ଇସଲାମ ଧର୍ମାବଲମ୍ବୀ, ତଥାପି ସାମାଜିକ କଟକଣାକେ ନାଇଁ ମାନିକରି କରୋନାନେ ଜୀବନ ଯାଇଥିବାର ସନାତନ ପଟେଲଙ୍କର କରିଛନ୍ ଅନ୍ତିମ ସତ୍କାର। ଶନିବାର ସୁନ୍ଦରଗଡ଼ ବନ୍ଦପାଲି ଅଞ୍ଚଳର ସନାତନ ପଟେଲଙ୍କର କୋଭିଡ ସଂକ୍ରମଣନେ ଜୀବନ ଯାଇଥିଲା। ତେବେ ସନ୍ଧ୍ୟାନେ ତାଙ୍କର ମଲା ଦେହେର ଅନ୍ତିମ ସଂସ୍କାର ଲାଗି ସହରର ରାନୀ ବଗିଚା ଶ୍ମଶାନକେ ଅନା ହେଇଥିଲା। ସନାତନଙ୍କର ଲାଗଲେସରକର ସାଙ୍ଗେ ଆସିଥିଲେ ତାଙ୍କର ସାଙ୍ଗେ ସୁନ୍ଦରଗଡ଼ ରହମତ ଅଲି। ସତ୍କାର ବେଲେ ସହଯୋଗ କରବାରକେ ସେ ଶ୍ମଶାନ ବନ୍ଧୁଙ୍କୁ ଅନୁରୋଧ କରିଥିଲେ ଆର୍ ଅଲଗାମାନଙ୍କର ସାଙ୍ଗେ ମିଶିକରି ସତ୍କାର ଭିଲ୍ କରିଥିଲେ। କରୋନା ମହାମାରୀର ପ୍ରକୋପ ସମୟାନେ ଯେନ୍ ନିଜର ପରିବାର ଲୋକ ନାଇଁ ଛିଁବାର, ସେ ଜାଗାନେ ଏନ୍ତା ମହତ୍ କାମ କରି ସମକର ଲାଗି ଉଦାହରଣ ବନିଛନ୍ ସେ। ଯେତେବେଳେ ଆମେ ଆଜ୍ଞା କୋକେଇକୁ ମାନେ ସବୁ କାନ୍ଧେଇକି ଇଏ ନଉଥିଲୁ ଜୁଇକୁ, ସେଇ ସମୟରେ ସେ ଆମେ ଯେତେବେଳେ ରାମ ନାମ ସତ୍ୟକୁ ସେ ବି ସେ ସ୍ୱମୋଟୋ ତାଙ୍କ ଆଡୁ ସେ ରାମ ନାମ ସତ୍ୟକୁ ସେ ଆମ ସାଙ୍ଗରେ ବୁଲିଥିଲେ ସବୁକୁ ଧରିକି। ଆଉ ସବୁ ସତ୍କାରରେ ସେ ସହଯୋଗ କରିଥିଲେ ଆଜ୍ଞା। ହଁ, ନିଶ୍ଚିତ ଭାବରେ ଆଜ୍ଞା, ସେ ଗୋଟେ ଆମକୁ ବହୁତ ମାନେ ହୃଦୟ ଛୁଆଁ ଥିଲା ଯେ ଜଣେ ମୁସଲିମ ଭାଇ ହେଇକି ବି ଗୋଟେ ଭାଇଚାରାର ଏଇଠି ନିଦର୍ଶନ ସହ ଦେଖେଇଥିଲେ ଏଠି। ଓଟିଭି ଖବରର ପ୍ରଭାବ। ଲାଞ୍ଚ କାରବାର ଧରା ପଡ଼ଲା ଉତାରୁ କାର୍ଯ୍ୟାନୁଷ୍ଠାନ। ପାଟଣାଗଡ଼ ଏସଡିଏମ୍ଓ ବାଚସ୍ପତି ଦାସଙ୍କୁ ବଦଲି କରାଯାଇଥିଲା ବେଲକେ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜର ଆଟେଣ୍ଡାଣ୍ଟ ସଚିକାନ୍ତ ମିଶ୍ରଙ୍କୁ ସସ୍ପେଣ୍ଡ କରାହେଇଛେ। ଗୁଟେ ଅପରେସନ ଲାଗି ବାଚସ୍ପତି ଦାସ 20,000 ଟଙ୍କା ଲାଞ୍ଚ ନେବାର ଭିଜୁଆଲ ଭାଇରାଲ ହେଇଥିଲା। ସେ ଟଙ୍କା ମାଗୁଥିବାର ଆର୍ କିଛି ଟଙ୍କା ନିଜର ପକେଟନେ ଭର୍ତ୍ତି କରୁଥିବାର ଭିଜୁଆଲ ଭାଇରାଲ ହେଉଥିଲା। ସେନ୍ତା ଭୀମଭୋଇ ମେଡିକାଲ କଲେଜର ଅର୍ଥୋପେଡିକ୍ ଓପିଡିର ଆଟେଣ୍ଡାଣ୍ଟ ରୋଗୀଙ୍କର ବ୍ୟାଣ୍ଡେଜ ଖୋଲଲା ବେଲକେ ଟଙ୍କା ମାଗୁଥିବାର ଅଭିଯୋଗ ହେଇଥିଲା। ଇତାର ଭିଜୁଆଲ ଭିଲ୍ ଭାଇରାଲ ହେଇଥିଲା। ଗଲା 7 ତାରିଖନେ ଇ ନେଇକରି ଖବର ବାଜିଥିଲା ଓଟିଭି ଥି। ଇତାର ଉତାରୁ ବାଚସ୍ପତି ଦାସଙ୍କୁ ବଲାଙ୍ଗୀର ଜିଲ୍ଲା ହସ୍ପିଟାଲକେ ବଦଲି କରି ତାଙ୍କର ବିରୋଧନେ ବିଭାଗର ତଦନ୍ତ ମୂଲ ହେଇଛେ। ଆମେ ସେ ଖବର ପାଇଲା ପରେ ଇମିଡିଏଟଲି ସେମାନଙ୍କର ଦୁଇ ଜଣଙ୍କର ବିରୁଦ୍ଧରେ ଯୋଉଟା କାର୍ଯ୍ୟାନୁଷ୍ଠାନ ଗ୍ରହଣ କରାହେଇଛି ଏବଂ ସେଟା ଇନକ୍ୱାରି କରବାର୍ ଲାଗି ମନେକର ବ୍ୟବସ୍ଥା କରାଯାଉଛି। ହଁ, ତାଙ୍କୁ ବଦଲି କରାହେଇଛି। ସେ ଡକ୍ଟର ବାଚସ୍ପତି ଦାସ। ଏଇଠିକୁ ବଲାଙ୍ଗୀର କରାହେଇଛି ଆଉ ତାଙ୍କ ଏକ୍ସଟ୍ରାକ୍ସନ୍ ମଗା ହେଇଛି। ବିବିଏମସିଏଚ୍ ନେ ମୂଲ ହେଲା ଅକ୍ସିଜେନ ପ୍ଲାଣ୍ଟ। ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲ ନେ ଅକ୍ସିଜେନ ପ୍ଲାଣ୍ଟ ମୂଲ ହେଇଛେ। ବଲାଙ୍ଗୀର କଲେକ୍ଟର ଇ ପ୍ଲାଣ୍ଟକେ ଉଦ୍ଘାଟନ କରିଛନ୍। ହସ୍ପିଟାଲର 30ଟା ଆଇସିୟୁ ଆର୍ 10ଟା ଜେନେରାଲ ବେଡ୍‌କେ ପାଇପ୍ ଲାଇନ୍ ନେ ଅକ୍ସିଜେନ ସପ୍ଲାଏ ହେଉଛେ। ଆଘନୁ ଭିନ୍ ଭିନ୍ ୱାର୍ଡକେ ସପ୍ଲାଏ କରବା ନେ ଅସୁବିଧା ହେଉଥିଲା, ହେଲେ ଇହାଦେ ରୋଗୀଙ୍କର ସୁବିଧା ହେଇପାରବା ବଲିକରି ମେଡିକାଲ କର୍ତ୍ତୃପକ୍ଷ କହିଛନ୍। କୋଭିଡ ରୋଗୀଙ୍କର ଲାଗି ଇ ପ୍ଲାଣ୍ଟ ବନେ ସୁବିଧା ହେବା ଆର୍ 25ଟା ଭେଣ୍ଟିଲେଟର ଭିଲ୍ କାମ କରବା ବଲିକରି ସୂଚନା ଦେଇଛନ୍ ବଲାଙ୍ଗୀର କଲେକ୍ଟର। ସମୟରୁ ଯେଉଁ ଆସୁଥିଲା ଯେ ଆଟେଣ୍ଡାଣ୍ଟ ମାନେ ପେସେଣ୍ଟ କେୟାର କମ୍ ବେଶୀ ନେଇ ପାରୁନଥିଲେ, କାହିଁକି ସେମାନେ ସିଲିଣ୍ଡର ବୋହିବା ଓ ଏସବୁ କାମ ମଧ୍ୟ ତାଙ୍କର ଥିଲା। ସେଟା ମଧ୍ୟ 100% that load will be completely reduced. ଗୋଟେ କଣ୍ଟିନ୍ୟୁଅସ୍ ପ୍ରେସରରେ ଅକ୍ସିଜେନ୍ ମଧ୍ୟ ମିଳିପାରିବ, ଆଉ that ତାର filtering and everything, that will also be centrally taken care of. Nuapada ଜିଲ୍ଲା ଖଡ଼ିଆଲ ଅଞ୍ଚଳନୁ ବହୁତଟେ ବିସ୍ଫୋରକ ଜବତ ହେଇଛେ। କେନ୍ସି ସୂତ୍ରନୁ ଖବର ପାଇକରି ପୁଲିସ ଖଡ଼ିଆଲ ଥାନା ତୁକଲା ଗାଁର ପ୍ରେମ ସାଗର ମେହେରକର ଘରେ ଚଢ଼ଉ କରିଥିଲା। ତାଙ୍କର ଘରେ ବେଆଇନ ହିସାବେ ରହିଥିବାର 2925 ଜିଲୋଟିନ୍ ଷ୍ଟିକ୍, 29 ବସ୍ତା ଆମୋନିୟମ ନାଇଟ୍ରେଟ୍, 844ଟା ଡିଟୋନେଟର ଜବତ କରିଛେ ପୁଲିସ। ଏଥିର ସାଙ୍ଗେ ନଗଦ 32,900 ଟଙ୍କା, ଗୁଟେ ମୋବାଇଲ ଫୋନ୍, ଦୁଇଟା ଟ୍ରାକ୍ଟର, କମ୍ପ୍ରେସର ମେସିନ୍ ଭିଲ୍ ଜବତ କରାଯାଇଛେ। ଏନେଇକରି ନୂଆପଡ଼ା ଏସପି ରାହୁଲ ଜୈନ ଗୁଟେ ପ୍ରେସ ମିଟ୍ ନେ ସୂଚନା ଦେଇଛନ୍। ବିଶ୍ୱସ୍ତ ସୂତ୍ରରୁ ଆମର ଇନଫର୍ମରରୁ ଇନଫର୍ମେସନ୍ ମିଳିଲା ପରେ ଗୋଟେ ସ୍ୱତନ୍ତ୍ର ଟିମ୍ ଏସଡିପିଓ ଖରିଆରଙ୍କ ନେତୃତ୍ୱରେ ତୁକଲାରେ ଚଢ଼ାଉ କରିଥିଲା। ଆମ ପାଖରେ ଖବର ଆସିଥିଲା ଯେ ଗୋଟେ ଲୋକଙ୍କ ପାଖରେ ଘରରେ ବେଆଇନ ବହୁ ମାତ୍ରାରେ ଏକ୍ସପ୍ଲୋସିଭ୍ସ ଅଛି। ତ late night along with executive magistrate ଚଢ଼ାଉ ହେଲା ପରେ ତାଙ୍କର ଘରୁ ବିପୁଳ ପରିମାଣରେ ଏକ୍ସପ୍ଲୋସିଭଟା ସିଜ୍ ହେଇଛି। ସେ ଭିତରେ ଯୋଉ ଯାହା ଆର୍ଟିକଲ ସିଜ୍ ହେଇଛି, ଆମର ପାଖାପାଖି 3000 ଜିଲେଟିନ୍ ଷ୍ଟିକ୍ସ ସିଜ୍ ହେଇଛି, 1400 କିଲୋ ଆମୋନିୟମ ନାଇଟ୍ରେଟ୍ ସିଜ୍ ହେଇଛି, 844 ପିସେସ୍ ଅଫ୍ ଡେଟୋନେଟର ସିଜ୍ ହେଇଛି, ଚାରିଟା ଟ୍ରାକ୍ଟର ସିଜ୍ ହେଇଛି ଏବଂ ହାର୍ଡ କ୍ୟାଶ୍ 30,000 ଟଙ୍କା ସିଜ୍ ହେଇଛି। ତା ବାଦେ ଅଦର ଇନକ୍ରିମିନେଟିଂ ଆର୍ଟିକଲ୍ସ ମଧ୍ୟ ସିଜ୍ ହେଇଛି। ଏ ବାବଦରେ ଆମର ଖରିଆର ଥାନାରେ PS case number 157/21 dated 10/5/2021 under section 4, 5 and 6 of Explosive Substances Act and 120B of IPC ରେ ଗୁଟେ କେସ୍ ରେଜିଷ୍ଟ୍ରେସନ ହେଇଛି ଏବଂ ତଦନ୍ତ ଚାଲୁଅଛି। ତେବେ ନେଇକରି ଅଧିକା ସୂଚନା ଦେବା ଲାଗି ଆମର ସାଙ୍ଗେ ଫୋନ୍ ଲାଇନ୍ରେ ଯୋଡ଼ିଛନ୍ ଆମର ନୂଆପଡ଼ା ପ୍ରତିନିଧି ମାୟାଧର ସରାଫ। ମାୟାଧର, କେନ୍ ଉଦ୍ଦେଶ୍ୟନେ କାଁ ହେଲା ଯେ ଏତେ ପରିମାଣର ଏକ୍ସପ୍ଲୋସିଭ୍ ସାମାନ ସେଠାନେ ମହଜୁଦ ଥିଲା, ସେ ନେଇକରି ଆପଣଙ୍କର ନେ କାଣା ସୂଚନା ରହିଛେ, ଆଗକେ କାଣା ତଦନ୍ତ ଅଛେ, ଏଥିରେ ଆଉ କିଏ କିଏ ସବୁ ସାମିଲ ଅଛନ୍ ବୋଲି କିଛି ସୂଚନା ରହିଛେ? ହଁ, ଦେଖୁନ୍ ନୀତିଶ୍ରୀ, ନୂଆପଡ଼ା ଜିଲ୍ଲା ଖରିଆର ପୋଲିସ ଥାନା ଅନ୍ତର୍ଗତ ଯେନ୍ ଗୋଟେ ଗାଁ ଅଛେ ତୁକଲା, ଯେନ୍ ତୁକଲା ଗାଁର ପ୍ରେମ ସାଗର ମେହେରଙ୍କ ଘରେ ଗଲା 9 ତାରିଖ ରାତିରେ ଏସଡିପିଓଙ୍କ ନେତୃତ୍ୱରେ ଗୋଟେ ଟିମ୍ ସେନ ଚଢ଼ଉ କରିଥିଲା। ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ହିସାବେ ଖଡ଼ିଆର ଏଡିସନାଲ ତହସିଲଦାର ସେଦିନ ସାମିଲ ଥିଲେ। ଆଉ ତାଙ୍କ ଘରୁ 2925ଟା ଜିଲୋଟିନ୍ ଷ୍ଟିକ୍, 50 କେଜି ଲେଖା ଥିବା 29 ବେଗର ଏମୋନିୟମ ନାଇଟ୍ରେଟ୍ସ, ଆଉ 844ଟା ଡେଟୋନେଟର, 32,900 ଟଙ୍କା, ତାର ସାଙ୍ଗେ ଦୁଇଟା ଟ୍ରାକ୍ଟର, କମ୍ପ୍ରେସର ମେସିନ, ମୋବାଇଲ, ଇ ସବୁ ତାଙ୍କ ଘରୁ ଜବତ ହେଇଛି। ଦେଖୁନ୍, ଯେହେତୁ ନୂଆପଡ଼ା ଗୋଟେ ମାଓବାଦୀ ଅଞ୍ଚଳ, ନୂଆପଡ଼ା, ବଲାଙ୍ଗୀର, କଳାହାଣ୍ଡି ଅଞ୍ଚଳଟା, ଆଉ ସେ ଗାଁଟା ଯେନ୍ଟା ଅଛି ସେଟା କଳାହାଣ୍ଡି ବା ବଲାଙ୍ଗୀର ଆଉ ନୂଆପଡ଼ାର ମଝି, ମାନେ ମଝିନ ଅଛି। ଯେହେତୁ ଏଟା ଗୋଟେ ମାଓବାଦୀ ଅଞ୍ଚଳ, ଏତେ ପରିମାଣରେ ବିସ୍ଫୋରକ ଗୋଟେ ଘରୁ ଜବତ ହେବାଟା ଗୋଟେ ଆଶ୍ଚର୍ଯ୍ୟର କଥା। ଏ ସମ୍ପର୍କରେ ଯେତେବେଳେ ଆମେ ନୂଆପଡ଼ା ଏସପିଙ୍କ ସହିତ ଆଲୋଚନା କରୁ ପଚରାଲୁ, କହିଲେ ଯେହେତୁ ଏବେ ପ୍ରାରମ୍ଭିକ ସୂତ୍ରରୁ ଯାହା ଜଣା ପଡିଛି, ସେ ପଥର ବ୍ଲାଷ୍ଟିଂ କରବାର ଲାଗି ଏ ସବୁ ୟୁଜ କରୁଥିଲେ। କିନ୍ତୁ ଯେହେତୁ ମାଓବାଦୀ ଲିଙ୍କ ସହ କିଛି ତାଙ୍କର ସମ୍ପର୍କ ଅଛି କି, ସେ ସମ୍ପର୍କରେ ଯେତେବେଳେ ପଚରାଲୁ, ଯେ ଅଧିକ ତଦନ୍ତ ଜାରି ରହିଛି, ଆଉ ତଦନ୍ତ ସରିଲା ପରେ ହିଁ ତାର ପ୍ରକୃତ ତଥ୍ୟଟା ଜଣା ପଡବା। ଇତିଶ୍ରୀ। ଓକେ, ଧନ୍ୟବାଦ ମାୟାଧର ଆପଣଙ୍କର ସବୁ ସୂଚନା ଲାଗି। ଏମାଲକା ଖବର ଉପରେ। ଫି ବଛର ଅକ୍ଷି ତୃତୀୟା ଦିନ ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଲାଗି ଅନୁଷ୍ଠିତ ହେସି ଥାଲ ଉଠା ଆର୍ କନ୍ୟା ମାତା ପିତା ବଛା। ସେବେଠାନୁ ମୂଲ ହେସି ଶୀତଳଷଷ୍ଠୀର ଆଦ୍ୟ ପର୍ବ। ପୂଜା କମିଟି ଆର୍ କନ୍ୟା ମାତା ପିତା ବିହାଘର ପ୍ରସ୍ତୁତି ମୂଲ କରିଦେସନ୍ ସେଦିନୁ। ହେଲେ ଏ ବଛର କରୋନାର ଭୟଙ୍କର ସ୍ଥିତି ଭିତରେ ଇଥର ଶୀତଳଷଷ୍ଠୀ କେନ୍ତା ହେବା, ସେ ନେଇକରି ଆଶଙ୍କା ଭିତରେ ଅଛନ୍ ଯାତ୍ରା କମିଟି। ପାସ୍କେ ଆସ୍ଲାନ ଅକ୍ଷୟ ତୃତୀୟା। ପରମ୍ପରା ହିସାବେ ଫି ବଛର ଅକ୍ଷି ତୃତୀୟା ଦିନ ପୂଜାର୍ଚ୍ଚନା କରି ଭିନ୍ ଭିନ୍ ଶିବ ମନ୍ଦିର ମାନକେ ଥାଲ୍ ଉଠ୍ସି। ହେଲେ ଇ ବଛର କରୋନା ସ୍ଥିତି ଲାଗି କେନ୍ତା ହେବା ଦେବଦମ୍ପତିଙ୍କର ବିହାଘର, ସେ ନେଇକରି ସନ୍ଦେହନେ ଅଛନ୍ ଯାତ୍ରା କମିଟିମାନେ। ଗଲା ବଛର ଭିଲ୍ କରୋନା ଲାଗି ସାଧା ସିଧା ହେଇଥିଲା ଶୀତଳ ଷଷ୍ଠୀ ଯାତ୍ରା। ହେଲେ ଇ ବଛର କରୋନାର ସେକେଣ୍ଡ ଲହର ଲାଗି ସ୍ଥିତି ଆହୁରି ବିଗିଡ଼ି ଗଲାନ। ଏନ୍ତାଥି କମ୍ ଲୋକକୁ ନେଇକରି କେନ୍ତା ପରମ୍ପରା ବଞ୍ଚେଇକରି ବିହାଘର ଆୟୋଜନ କରାଯିବା, ସେ ନେଇକରି ଚିନ୍ତା କରୁଛନ୍ ପୂଜା କମିଟିମାନେ। ଝାଡ଼ୁଆପଡ଼ା ଯାତ୍ରା କମିଟି ଇଥର ବିହା କାମ ମନ୍ଦିର ଭିତରେ କରବା ଲାଗି ଭାବିଛନ୍। ଏନ୍ତା କି ଥାଲ୍ ଉଠା ଦିନ ହାତ ଗନ୍ତି କିଛି ଲୋକକୁ ନେଇକରି ବିଧି ପୂରା କରବାର୍କେ ନିଷ୍ପତ୍ତି ନେଇଛେ କମିଟି। ସେନ୍ତା ନନ୍ଦପଡ଼ା ଯାତ୍ରା କମିଟି ଭିଲ୍ ଯାହା ବିଧି ରକ୍ଷା କରବା ଲାଗି ଥାଲ୍ ଉଠା ଆର୍ ବିହାଘର କାମ ଲାଗି ଯୋଜନା କରୁଛନ୍। ଇ ନେଇକରି କମିଟିର ମିଟିଂ ସରିଥିଲା ବେଲକେ ପ୍ରଶାସନ ସାଙ୍ଗେ କଥା ହେବା ଲାଗି ନିଷ୍ପତ୍ତି ନେଇଛନ୍ କମିଟିମାନେ। ଆସନ୍ତା ଶନିବାର ଦିନ ଅକ୍ଷି ତୃତୀୟା ପଡ଼ୁଛି, ଥାଲ ଉଠା ହେବ। ଆସନ୍ତା ଦିନେ 2 ଦିନ ଭିତରେ ଆମେ ଜଏଣ୍ଟ କୋଅର୍ଡିନେସନର ମିଟିଂ ଡାକିଛୁ। ଜଏଣ୍ଟ କୋଅର୍ଡିନେସନର ମିଟିଂ ସରିଲା ପରେ ଆମେ ଜିଲ୍ଲା ପ୍ରଶାସନର ନିର୍ଦ୍ଦେଶକେ ମାନିବୁ, ଲିଖିତ ଆକାରରେ ଦେବୁ ଜିଲ୍ଲା ପ୍ରଶାସନକୁ, ଆମେ କେଉଁ ହିସାବରେ କରିବୁ ଥାଲ ଉଠା ପରମ୍ପରା, ଆପଣମାନେ ଆମକୁ ଡାଇରେକ୍ସନ୍ ଦିଅନ୍ତୁ। ସେହି ହିସାବରେ ଜିଲ୍ଲା ପ୍ରଶାସନ ଯେଉଁ ହିସାବରେ ନିର୍ଦ୍ଦେଶ ଦେବ, ଆମେ ସେ କରୋନା ପାଇଁ ସେ ହିସାବରେ କରିବୁ। ଏଥର ଆମର ଚାଲିଛେ, ବୈଠକ ଚାଲିଛେ, କାଲି ଗୋଟେ ବୈଠକ ହେଇଥିଲା। ଆଉ 14 ତାରିଖ ଦିନ ତ ଥାଳ ଉଠିବାର ଅଛି। ତଥାପି ଦେଖିକି, ସମୟ ସୁଯୋଗ ଦେଖିକିରି ସେ ହିସାବରେ କାର୍ଯ୍ୟକ୍ରମ ହବ। ଆଉ ସେଟା ସମୟ ଦେଖିକି, ବର୍ତ୍ତମାନ ତ କୋଭିଡ ଚାଲିଛି, ସମୟ ଦେଖିକିରି, ଇଏ ଦେଖିକିରି, ପ୍ରଶାସନ ସହିତ ବସିକି କଥା ଲାଗିକିରି ଯେନ୍ଟା ହେଲେ ଗୋଟେ ଫାଇନାଲ କରିବୁ ଆଉ। ସମ୍ବଲପୁରର ତିନଟା ମେନ୍ ଯାତ୍ରା କମିଟି ନନ୍ଦପଡ଼ା, ଝାଡ଼ୁଆପଡ଼ା ଆର୍ ମୁଦିପଡ଼ା ଯାତ୍ରା କମିଟିକେ ନେଇକରି ଗୁଟେ ମିଟିଂ ହେବା। ବୈଠକନେ କେନ୍ତା ଉତ୍ସବ ମନା ହେବା ସେ ନେଇକରି ଅତକା କଥା ହେବେ। ଇଆଡ଼େ ମୁଦିପଡ଼ା ଯାତ୍ରା କମିଟି ତରଫୁ କୁହାଯାଇଛେ ଯେ କରୋନା ସଂକ୍ରମଣ ଆର୍ ମୃତ୍ୟୁ ବଢ଼ୁଥିବାନୁ ସାତନୁ ଆଠ ଜଣକୁ ନେଇକରି ବିହାଘର କାମ କରାଯିବା। ଯୋଜନା କରିଛୁଁ ଯେ ସେମାନେ ଯେ ବି ବିହା କରବେ, ସେମାନେ ହଜବେଣ୍ଡ ୱାଇଫ ଦୁଇ ଜଣ ଆସବେ, ବାକି ଆମର ପୂଜକ ରହେବେ ଜଣେ ଦୁଇ ଜଣ, ଆମର କମିଟିର ଦୁଇ ତିନି ଜଣ ରହେବେ। ଆମେ ଏନ୍ତା ସାତ ଆଠ ଜଣରେ ଯେନ୍ଟା ବିଧି ହିସାବରେ ଆମେ କିନି ସେଟାକେ କରବାର୍ ଲାଗି ଯୋଜନା କରିଛୁଁ। ଆମର ଦିନେ 2 ଦିନ ଆଗରୁ ବି ସିନିୟର ମାନଙ୍କୁ ଡାକିକିରି ମୁଇଁ ମିଟିଂ କରେଇଥିଲି, ଯେନ୍ଟା କି ସମସ୍ତେ ରାଜି ଅଛନ୍ ଯେ ହଁ ଠିକ୍, ଯେନ୍ଟା ବି ଡିସିଜନ୍ ନିଆ ହେଇଛେ। ଇଥର କରୋନା କାଲରେ କେନ୍ତା କରି ପରମ୍ପରା ରକ୍ଷା କରି ଶୀତଳଷଷ୍ଠୀ ଯାତ୍ରା କରାହେବା, ଇତାର ଦିଗେ ଚିନ୍ତା କରୁଛନ୍ ଯାତ୍ରା କମିଟିମାନେ। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ଇହାଦେ ସବୁଆଡ଼େ ଲକଡାଉନ ସ୍ଥିତି। ଇ ସମୟାନେ ବୁଲା ଗାଏ ଦାମୁର ଆର୍ କୁକୁରମାନକୁ ଖାଇବାର ଦେବାରଟା ଅସୁବିଧା ହେସି, ଯେନ୍ଥିର୍ ଲାଗି ବୁଲା କୁକୁର ଆର୍ ଗାଏ ଦାମୁରକୁ ଖାଇବାର ଯୁଗାବାରକେ ଗୃହସ୍ଥୀ ଉଦ୍ୟୋଗ ତରଫୁ ମୂଲ ହେଇଛେ ଗୁଟେ ନିଆରା ଚେଷ୍ଟା। ସହରେ ବୁଲା ଗାଏ ଦାମୁରକୁ ଖାଇବାରଟା ଦେବାର ମୂଲ ହେଇଯାଇଛେ। ଇତାର ସାଙ୍ଗେ କମ୍ପାନୀ ତରଫୁ ଗୁଟେ କାଢ଼ା ଭିଲ୍ ପ୍ରସ୍ତୁତ କରାହେଇଛେ, ଯାହାକେ ମାହାଲିଆ ସହରବାସୀଙ୍କୁ ଦିଆହଉଛି। କରୋନା ସ୍ଥିତିନେ ଇମ୍ୟୁନିଟି ବଢ଼ାବାରକେ କାଢ଼ା ପିଇବାର୍‌କେ ସ୍ୱାସ୍ଥ୍ୟ ବିଶେଷଜ୍ଞ ପରାମର୍ଶ ଦେଉଥିବାର୍‌ନୁ ଲୁକ୍‌କୁ ପିଇବାର୍‌କେ ଗୃହସ୍ଥୀ ତରଫୁ ଏନ୍ତା ଚେଷ୍ଟା ହେଇଛେ। कोरोना के समय पिछले वर्ष से ही, विशेषकर 1 मई से हम जितने भी गायें जो सड़क पर रहती हैं, कुत्ता हैं और जानवर हैं, तो उनके लिए रोटी, 5000 रोटी डेली बनाते हैं और दो गाड़ी के माध्यम से जगह जगह, जगह जगह देने का प्रयास करते हैं। वो कार्यक्रम कंटिन्यू चल रहा है। और ये जो सेकेंड वेव आई, ये पहले से भी ज़्यादा खतरनाक। आज स्थिति हमारी है कि हमारे पूरे परिवार में सब कोविड पॉजिटिव हो रखे हैं। ଫିର୍ ଦିନ ସମୟ ଅଛି, ଆଜି ଲାଗି ନ ରଖମା। ଏତକା ଖବର ଲାଗି ଆମକେ ଲଗନ୍ କରିପାରବେ ଆମର ୱେବସାଇଟ୍ odishatv.in। ଓଡ଼ିଆଥି ଖବର ପଢ଼ବାର୍ ଲାଗି ଚାହୁଁଥିଲେ ଆମକେ ଲଗନ୍ କରିପାରବେ ଆମର ୱେବସାଇଟ୍ khabar.odishatv.in। ଜୁହାର।